ປາທິໂທ ສິ່ງນີ້ແມ່ນອີ່ຫຍັງນໍທຸກຄົນ? ແມ່ນໃຜເຄີຍເຫັນແດ່? ອັນນີ້ແມ່ນນ້ອງຄວາຍເນາະທຸກຄົນເນາະ, ຫາກໍອອກມາສົດໆຮ້ອນໆເລີຍ. ແຕ່ວ່າເສຍດາຍທຸກຄົນ ຕົກຢູ່ກອງຟາງ ມີຂີ້ເຫຍື້ອຕິດຫຼາຍແຮງ, ແຕ່ວ່າຖືວ່າໃຫຍ່ແຮງ ແລະ ໃຫ້ອະໄພ. ແລງນີ້ຈະເຮັດເມນູຫຍັງ ໄປເບິ່ງກັນເລີຍເດີ. ປາດ ທຸກຄົນ ຕອນນີ້ແມ່ນເຮົາກຳລັງຕົ້ມເນາະທຸກຄົນເນາະ. ອັນນີ້ແມ່ນນ້ອງຄວາຍທີ່ເຮົາຖ່າຍໄປເມື່ອສັກຄູ່ນີ້. ຕອນນີ້ແມ່ນກຳລັງຕົ້ມເນາະ, ດຽວຖ້າຕອນຮ້ອນໆ ແລ້ວກະສຸກແລ້ວ ນ້ອງຄິມຈະມາຮັບປະທານ. ແຕ່ຕອນນີ້ຄຸນພໍ່ຄີບຂຶ້ນມາເບິ່ງກ່ອນ. ນີ້ໆໆ ເປັນຕາແຊບ. ແມ່ນໃຜບໍ່ເຄີຍລອງກິນ ແປວ່າພາດ. ອຸ້ຍ ທຸກຄົນ ຖືກນ້ອງຄິມເລີຍ. ແມ່ນໃຜບໍ່ເຄີຍລອງກິນນີ້ຕ້ອງໄປລອງເດີທຸກຄົນເດີ, ເພາະວ່າເມນູນີ້ຄືອະລ່ອຍມາກ. ປະອັນເວລາອອກມາຊອຍກ່ອນເນາະ. ຮອດເວລາຕອນຄີບອອກແລ້ວເນາະທຸກຄົນເນາະ. ປາດທິໂທ ໃຫຍ່ແຮງ. ຕອນທີ່ນະເອົາລົງຍັງບໍ່ທັນຕົ້ມເທື່ອ ແມ່ນໃຫຍ່ກວ່ານີ້, ແຕ່ວ່າຫຼັງຈາກຕົ້ມແລ້ວກະຫົດເລີຍເນາະ. ຂໍອະໄພທີ່ຄຸນພໍ່ບໍ່ໃສ່ເສື້ອເດີ ເພາະວ່າອາກາດຮ້ອນມາກ. ນີ້ທຸກຄົນ ເປັນຕາແຊບແຮງ ຂະໜາດຍັງບໍ່ຕັດ. ດຽວໄປເບິ່ງຕອນທີ່ເຮົາກຳລັງຈະຕັດກັນເລີຍເດີ. ນີ້ແຫຼະທີເດັດຂອງອາຫານມື້ນີ້ເນາະ, ໝາກສານເນາະທຸກຄົນເນາະ. ຖ້າອອກສຽງຜິດຂໍອະໄພຫຼາຍໆ. ອັນນີ້ນີ້ແມ່ນໃຜເຄີຍກິນແດ່ ບໍ່ເຄີຍກິນຖືວ່າພາດແຮງ. ໝາກສານີ້ ປໍ ຮ້ອນໆແບບນີ້ຄືວ່າເປັນຕາແຊບແທ້ເດ້, ແຕ່ຍັງບໍ່ທັນຕັດແລ້ວເທື່ອເນາະ. ນີ້ຄຸນພໍ່ເປັນຄົນຕັດເລີຍ, ອະລ່ອຍແນ່ໆເລີຍ. ດຽວເຮົາໄປຮັບຊົມຕອນນ້ອງຄິມຮັບປະທານກັນເລີຍເນາະ. ມີຜັກ ຜັກແພວ ຜັກຫອມບົວ ແລ້ວກໍອັນນີ້ຜັກຫອມປ້ອມເນາະ. ບໍ່ຟ້າວກໍໄດ້. ໃສ່ເຍີະໆລົງໄປເລີຍ. ຄ້ຽວດີສຸດ. ແບບມັນປຽກນ້ຳເດ້. ມັນຊຸ່ມເນາະ. ໂດຍ. ໃສ່ຜັກຫອມ ຄືໄປກິນຜັກໃນເຮືອນເຮົານະ. ໄປດີ ທຸກຄົນ ນີ້ໄດ້ເວລາຮັບປະທານແລ້ວ. ອັນນີ້ແມ່ນນ້ອງຄວາຍຂອງເຮົາ ນ້ອງຄວາຍເນາະທຸກຄົນເນາະ. ເປັນຕາແຊບບໍ່ນີ້? ແມ່ນໃຜເຄີຍກິນແດ່? ແມ່ນໃຜເຄີຍກິນເມັ້ນບອກນ້ອງຄຣີມເດີ. ແມ່ນໃຜບໍ່ເຄີຍກິນນີ້ ໂອ້ ຖືວ່າພາດແຮງ. ມາ ມື້ນີ້ມາກິນນຳນ້ອງຄຣີມເດີ ຊວນລະເດີທຸກຄົນ. ມາ ນີ້ກິນກັບເຂົ້າໜຽວຮ້ອນໆ ທຸກຄົນ. ນີ້ ດຽວເຮົາມາເບິ່ງກ່ອນ ພໍ່ແມ່ ດຽວເຂົ້າມານີ້ ນີ້ ເຫັນບໍ່? ຜັກຫອມຫຼາຍໆ ແລ້ວກະ ນີ້ ດຽວໃຫ້ ໝາກສາ ໝາກສາ ນີ້ ມາ ເປີດປະເດີມຄຳແລກ. ລູກບໍ່ເອົາແຈ່ວມານີ້ ມີແຈ່ວກໍອີ່ແມ່ແປງມາ ແຈ່ວຈ້ຳ ແຈ່ວເຜັດຜົງ ເຂົ້າໃສ່. ນ້ອງຄຣີມມັກເຜັດໆເນາະທຸກຄົນ. ປ້າ ແຊບແທ້ວ່າທຸກຄົນ. ນ້ອງຄຣີມມັກສຸດນີ້ ດົນໆໄດ້ກິນເທື່ອເດ້ທຸກຄົນ. ຖ້າວ່າຄວາຍບໍ່ອອກລູກເຮົາກະບໍ່ໄດ້ກິນ. ໄດ້ກິນປີລະເທື່ອຊີ້ເນາະ. ແມ່ນ ແຕ່ຖ້າບາງປີກໍຖືວ່າໂຊກດີ ກໍຖືວ່າປີລະສອງເທື່ອພຸ້ນເດ້ທຸກຄົນ. ໂຊກດີນະ ເຮົາມີສອງສາມແມ່ເດີ. ແມ່ນ. ຄິມເບີລີ ຄວາຍເກີດລູກເປັນຕົວຜູ້ແມ່ນນະ? ແມ່ນ. ໂອ້ຍ ຊິໄດ້ເງິນບັດນີ້ແລ້ວ ຕົວເງິນຕົວທອງ. ເສຍດາຍເນາະທຸກຄົນ ຖ້າວ່າອັນນ້ອງຄວາຍອອກມາມື້ວັນສິນແມ່ ປ້າ ໄດ້ຫຼາຍແທ້ຫຼາຍວ່າ ເພາະວ່າວັນສິນເປັນຫຍັງກໍແມ່? ເປັນວັນສິນໃຫຍ່ ນ້ອງມັນຈະໃຫຍ່. ແຕ່ວ່າຊຸດນີ້ກໍຖືວ່າໃຫຍ່ໄດ໋ ມັນເດືອນຂຶ້ນນີ້. ແມ່ນ. ໄດ້ປະມານ 3 ໂລເຄິ່ງນີ້ແຫຼະ. ແຊບໆໆ. ນີ້ກໍເຂົ້ານາທີ່ເຮົາເຮັດຫັ້ນແຫຼະທຸກຄົນ. ຊິກິນໂຕໃດບັດນີ້ ມີຫຼາຍແຮງ. ແລ້ວກະເຮົາກະຊວນອັນອີ່ລຸງມາແຫຼະ ພໍ່ຂອງຄຸນໄມໂມກຸນ ມາຮັບປະທານດ້ວຍກັນ. ເຜັດໆເລີຍເດີທຸກຄົນ. ຄິມເບີລີໄມ່ລໍຊ້າ ຫິວແຮງ ທານໄປກ່ອນ. ແຊບໆໆ ແບບກຳລັງຮ້ອນໆແບບນີ້ເລີຍທຸກຄົນ ອະລ່ອຍມາກ. ແມ່ນໃຜບໍ່ເຄີຍກິນພາດແຮງ ຖືວ່າພາດ ຕ້ອງໄປລອງສັກຄັ້ງ ຕິດໃຈ. ປົກກະຕິນ້ອງຄິມບໍ່ຄ່ອຍມັກກິນໃດ໋ ແຕ່ວ່າຊ່ວງໜຶ່ງຄຸນແມ່ບອກວ່າໃຫ້ລອງເປີດໃຈກິນເບິ່ງ ຕິດໃຈມາແຕ່ນັ້ນເລີຍ. ນີ້ ເຜັດ. ທຸກຄົນ ນ້ອງຄິມຂໍໂຕໄປທານກ່ອນເດີ ຖືວ່າເມນູຍາມຄ່ຳມື້ນີ້ແມ່ນອະລ່ອຍມາກ. ສຳລັບຄລິບນີ້ເນາະ ນ້ອງຄິມກໍຕ້ອງຂໍຕົວລາໄປກ່ອນ. ແຕ່ກ່ອນທີ່ນ້ອງຄິມຈະລາເນາະທຸກຄົນເນາະ ນ້ອງຄິມຢາກຈະຝາກທຸກຄົນໜ້ອຍໜຶ່ງ ຄືວ່າຊ່ວງນີ້ແມ່ນນ້ອງຄິມຫັ້ນ ບໍ່ແມ່ນຊ່ວງນີ້ແຫຼະ ດຽວນີ້ແມ່ນນ້ອງຄິມໄດ້ໄປສະໝັກ ປະກວດ ປະກວດສະຕາໂມເດວເນາະທຸກຄົນເນາະ ຂອງແຂວງບໍ່ແກ້ວ. ຖືວ່ານ້ອງຄິມເປັນຕົວແທນຂອງເມືອງເລີຍວ່າຊັ້ນຊະ. ຖືວ່າເປັນ ຢູ່ເມືອງເຮົາມີສອງຄົນທີ່ໄປເນາະ ນ້ອງຄິມ ແລ້ວກະມີອີກເອື້ອຍຜູ້ໜຶ່ງ. ປະມານເດືອນ 5 ເດືອນ 5 ວັນທີ 4 ວັນທີ 5 ເນາະ ເພິ່ນແຈ້ງມາອີກຮອບໜຶ່ງ ເຮົາຈະໄດ້ໄປຊ້ອມເດີນ ແລ້ວກະນ້ອງຄິມກໍຈະຖ່າຍມາໃຫ້ທຸກຄົນຮັບຊົມນຳເດີ. ແຕ່ຖ້າວ່າມື້ໃດທີ່ວ່າເຂົາຊິໄປແບບວ່າເດີນແທ້ໆ ແມ່ນນ້ອງຄິມຈະມາແຈ້ງອີກເທື່ອໜຶ່ງ ແລະ ທຸກຄົນແມ່ນສາມາດໂຫວດໄດ້ເນາະ ໂຫວດເອົາຄະແນນສຽງນ້ອງຄິມ 2,000 ກີບ ແມ່ນເທົ່າກັບໜຶ່ງຄະແນນໂຫວດ. ດຽວນ້ອງຄິມຂຶ້ນ QR ຢູ່ບັດນີ້ເນາະ ເພື່ອໃຜຢາກສະໜັບສະໜູນນ້ອງຄິມ. ສຳລັບແມ່ນໃຜທີ່ສະໜັບສະໜູນນ້ອງຄິມ ນ້ອງຄິມກໍຕ້ອງກາບຂອບໃຈຫຼາຍໆເດີ. ສຳລັບຄລິບນີ້ນ້ອງຄິມກໍຕ້ອງຂໍຕົວລາໄປກ່ອນເດີ. ຂໍຂອບໃຈ. ບາຍບາຍ.